ຂໍຂອບຄຸນຂອບຄຸນ FC ຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລກົດແຊ ກົດຕິດຕາມ ກົດ Subscribe ໃຫ້ເນາະ. ຂອບຄຸນຂອບຄຸນຫຼາຍໆເດີພີ່ນ້ອງ. ສຳລັບຄລິບນີ້ ທຸກຄຳກໍຊິຄືເກົ່າ ຢືນຢັນຄືເກົ່າວ່າ ຄົນທີ່ເຂົາຢູ່ໃນຖານະນີ້ ນານໆເທື່ອຊິໄດ້ແຕ່ງງານ ຊິໄດ້ເປັນເຈົ້າສາວເຈົ້າບ່າວ ເຂົາກໍດີໃຈ ແລະ ຕື່ນເຕັ້ນເປັນທຳມະດາເນາະ. ບໍ່ຈຳເປັນຕ້ອງວ່າເປັນລຸງລາໆເນາະພີ່ນ້ອງ. ຝາກໄວ້ສ່ຳນີ້ແຫຼະ ຢ່າດູຖູກກັນ ແລະ ຢ່າເຍີ້ຍກັນເລີຍເນາະພີ່ນ້ອງເນາະ. ເອົາ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງ YouTube ຕູ້ຄຳປັນສຸກເດີພີ່ນ້ອງເອີຍເນາະ. ເອົາ ພີ່ນ້ອງ ຍາມທ່ຽງບັນຍາກາດຮ້ອນໆເນາະ. ໂອ້ ພີ່ນ້ອງເອີຍ ຢູ່ກຸງເທບຮ້ອນໆ ພີ່ນ້ອງ ເນີ້ຍ ເດືອນກຸມພາໄດ໋ນີ້ນະ. ເດືອນເມສາຊິເປັນຈັ່ງໃດພີ່ນ້ອງ ຈະຮ້ອນຂະໜາດໃດເນາະ. FC ທີ່ເຂົ້າມາເບິ່ງມາຊົມຢູ່ ຢູ່ໃສແດ່ ຢູ່ໝ່ອງໃດກັນແດ່ເນາະພີ່ນ້ອງ ຢູ່ໄຮ່ຢູ່ສວນ ຢູ່ນາ ຢູ່ປ່າບໍ ຫຼືວ່າຈັ່ງໃດ ອາກາດກໍຄືກັນຢູ່ບໍ່ພີ່ນ້ອງ. ທາງນີ້ນີ້ຮ້ອນຫຼາຍ ຮ້ອນແຮງພີ່ນ້ອງເອີຍເນາະ. ຮ້ອນແບບອາບນ້ຳນີ້ອອກມາແປັບດຽວ. ຜູ້ໃດທີ່ມີຫ້ອງແອແດ່ກະ ໂອ້ຍເນາະ ກະມີຄວາມສຸກໄປພີ່ນ້ອງ ສ່ຳຢູ່ສະຫວັນຊັ້ນເຈັດຊັ້ນແປດພຸ້ນແຫຼະເນາະ. ເປີດແອເຢັນໆ ຄ້າຍທຳມະຊາດເນາະ. ແຕ່ວ່າກະແອທຳມະຊາດຫັ້ນກະ ເຮົາເຢັນ ເຮົາມີຄວາມສຸກ ເຮົາສະບາຍເນາະ ບໍ່ໄດ້ຂຶ້ນສະຫວົງສະຫວັນ. ແຕ່ຜົນກະທົບມັນກໍຄືວ່າແຫຼະພີ່ນ້ອງ ກົງເຕີໄຟນີ້ໝູນຕິ້ວໆໆເລີຍເນາະພີ່ນ້ອງເນາະ ອາກາດຮ້ອນຈັ່ງຊີ້ເນາະ. ແຕ່ກະຄວາມສຸກ ອັນໃດທີ່ມັນເຮັດແລ້ວມັນບໍ່ເດືອດຮ້ອນເຈົ້າຂອງ ມັນເຢັນສະບາຍ ເຮັດໂລດພີ່ນ້ອງເອີຍເນາະ. ບາງຜູ້ເພິ່ນມີເງິນມີຄຳດອກເນາະ ທຸກຄືຈັ່ງຕູ້ຄຳນີ້ ໂອ້ຍ ແລ້ວແຫຼະພີ່ນ້ອງ. ຊິຕິດພັດລົມ ຕິດແອ ຕິດພັດລົມດາດຟ້ານີ້ກໍຍັງບໍ່ມີເງິນແຫຼະພີ່ນ້ອງເອີຍເນາະ. ໝູ່ຄູ່ກໍຍັງບໍ່ມີແຫຼະ. ນັບຊິເວົ້າສັງພັດລົມເນາະພີ່ນ້ອງ ສ່ຳເຮົາທຸກເຮົາຍາກ ເຮັດຫຍັງ ເຮັດຫຍັງໝູ່ກໍບໍ່ເອີ້ນບໍ່ຊວນເນາະ. ຄືໄປວຽກໄປງານ ມີງານດີໆ ກໍບໍ່ຊວນດອກພີ່ນ້ອງ ເພາະວ່າເຮົາຖານະມັນບໍ່ຄືໝູ່ ຄົນທຸກຄົນຍາກເນາະ. ໝູ່ແນມເຫັນແລ້ວວ່າ ໂອ້ ມັກຜູ້ນີ້ ຄົນຜູ້ນີ້ ໝູ່ຄູ່ຜູ້ນີ້ທຸກຍາກລຳບາກແທ້ ແນມບໍ່ເຫັນອະນາຄົດ. ຖ້າກູຊ່ອຍມັນນີ້ ກູຊິໄດ້ຫຍັງ? ກູເປັນໝູ່ມັນນີ້ ກູຊິໄດ້ຫຍັງເດ້ເນາະ? ກູຊິມີຜົນປະໂຫຍດຫຍັງ? ມີໄດ້ປະໂຫຍດຫຍັງກັບມັນເດ້ບໍ່ນີ້ເນາະ? ຊ່າງມັນເຖາະ ປ່ອຍໆມັນໄປ ຢ່າໄປຫຍຸ້ງກັບມັນ ວ່າພີ່ນ້ອງເອີຍເນາະ. ອັນນີ້ຄືຄວາມຄິດຂອງໝູ່ບາງຄົນ ເຖິງແມ້ວ່າຈະບໍ່ສະແດງອອກ ແຕ່ເຮົາກໍເບິ່ງອອກພີ່ນ້ອງເອີຍເນາະ. ສຳລັບເວົ້າໃນຄວາມທຸກຍາກລຳບາກ ນີ້ຕູ້ຄຳກໍຈະເວົ້າໃຫ້ຟັງເນາະ ແລະ ເປັນຫຍັງຕູ້ຄຳຄືເວົ້າເນາະ ຄືຈັ່ງຊີ້ພີ່ນ້ອງເອີຍ. ມັນມີຄອມເມັນໜຶ່ງເນາະ ແລ້ວກະທີ່ຄອມເມັນກັບນ້ອງມະນາວ ມັນກໍບໍ່ຫຼາຍດອກ ແຕ່ພຽງແຕ່ວ່າມັນເໝືອນຄຳແບບວ່າ ເໝືອນເຍີ້ຍກັນຫັ້ນນະພີ່ນ້ອງ ເໝືອນດູຖູກກັນກໍວ່າໄດ້ເນາະ ແລ້ວເພິ່ນກໍຫົວນຳພີ່ນ້ອງ ຮະຮະຮະ ຄືຈັ່ງຊີ້ເນາະ. ເພິ່ນຄອມເມັນມານະ ບາງຄົນກໍວ່າ ໂອ້ ປານງານແຕ່ງດາລາ ໂທບອກຜູ້ນັ້ນບອກຜູ້ນີ້ ຫັ້ນບະພີ່ນ້ອງ. ເພາະວ່າຄລິບທີ່ຕູ້ຄຳເອົາລົງນະ ຕູ້ຄຳກໍຖ່າຍຄລິບ ເບິ່ງຄລິບຂອງຕຸສິດໄປສຳພາດອ້າຍເກດມະນີປົກກະຕິຫັ້ນແຫຼະ ເພາະວ່າອ້າຍຕຸສິດວ່າ ຕຸສິດໄປຫາອ້າຍເກດແຫຼະ ນ້ອງມະນາວບໍ່ຢູ່ ວ່ານ້ອງມະນາວໜີໄປໃສ ອີ່ຫຍັງປະມານນີ້ນະ. ຕູ້ຄຳກໍເບິ່ງຢູ່ເນາະ ເບິ່ງແລ້ວກໍຕູ້ຄຳກໍຖ່າຍຄລິບໄປນຳ ກໍເບິ່ງນຳກັນ ຟັງສຽງນະ. ພໍດີບັງເອີນນ້ອງມະນາວໂທເຂົ້າມາບາດນີ້ພີ່ນ້ອງເອີຍເນາະ. ຄລິບກ່ອນໜ້ານັ້ນນະ ນ້ອງມະນາວໂທມາແຫຼະ ຕູ້ຄຳບໍ່ໄດ້ຮັບ ຕູ້ຄຳນອນເນາະ ປະມານບ່າຍ 3 ແລ້ວຕູ້ຄຳໂທກັບ ນ້ອງມະນາວກໍບໍ່ຮັບ ເພິ່ນກໍບໍ່ວ່າງບໍ່ໄດ້ເນາະ ເພາະຕູ້ຄຳຖ່າຍຄລິບເບິ່ງຕຸສິດສຳພາດຜົວເພິ່ນຢູ່ ເພິ່ນກໍເລີຍໂທກັບມາ. ໂທມາແລ້ວບາດນີ້ ນ້ອງມະນາວລາວກໍເລີຍວ່າ ວັນທີ 25 ຫຼືວ່າ 9 ຄ່ຳນີ້ເປັນງານແຕ່ງເຮົາເດີ ບໍ່ມາບໍ່? ໂທຫາເຈົ້າຜູກແຂນ ລາວວ່າຈັ່ງຊີ້ພີ່ນ້ອງເອີຍເນາະ. ມາໄດ້ບໍ່ ບໍ່ມາບໍ່ ລາວວ່າຫັ້ນນາ. ຕູ້ຄຳກໍເລີຍວ່າ ຄືໃນຄລິບຫັ້ນແຫຼະເນາະ ກໍຄົງຊິບໍ່ໄດ້ເມືອດອກ ກໍຄືຊິໃຫ້ພໍ່ກັບແມ່ຫັ້ນແຫຼະ ຜູ້ຢູ່ບ້ານນະໄປຊ່ອຍ ໄປຍິນດີນຳເດີ. ຕູ້ຄຳກໍດີໃຈນຳເນາະ ທີ່ມີຄອບຄົວ ມີຄົນຮັກຄົນແພງ ພ້ອມຊິດູແລເຈົ້າ ກໍດີໃຈນຳເນາະ ເພາະວ່າກໍເປັນຄອບຄົວທີ່ທຸກຍາກລຳບາກຄອບຄົວໜຶ່ງເນາະ ແລະ ມາຄອມເມັນນະ ຮູ້ສຶກວ່າດູຖູກ ຫຼືວ່າເຍີ້ຍກັນບໍ່ ຫຼືວ່າຈັ່ງໃດ? ອັນນີ້ໃນຄວາມຄິດສ່ວນຕົວຂອງຕູ້ຄຳເນາະ ຄອມເມັນວ່າ ບາງງານແຕ່ງລ້າໆເນາະ ໂທບອກຄົນນັ້ນບອກຄົນນີ້ ຊຶ່ງນ້ອງມະນາວລາວກໍບໍ່ໄດ້ໂທບອກໃຜໃດ໋ພີ່ນ້ອງ ລາວກໍບອກສະເພາະຄົນທີ່ລາວຮູ້ຈັກ ຄົນທີ່ເຄີຍຊ່ວຍເຫຼືອລາວ ຫຼືວ່າຄົນທີ່ລາວສະໜິດ ແລະກໍຄົນໃນບ້ານຫັ້ນ ຢ່າງເຊັ່ນຕູ້ຄຳເນາະ ຫຼືວ່າພໍ່ຕູ້ຄຳ ແລ້ວນ້ອງມະນາວກໍໂທຫາຄືກັນ ລາວກໍບໍ່ໄດ້ບອກໃຜ ຫຼືວ່າບອກບ້ານອື່ນເມືອງໄກຫັ້ນນະພີ່ນ້ອງເນາະ. ຊຶ່ງຕູ້ຄຳມອງວ່າແມ່ນຢູ່ເຈົ້າ ເຖິງວ່າຊິບໍ່ແມ່ນອັນດາລາເນາະ ຫຼືວ່າຄົນດັງ ຫຼືວ່າຄົນມີຖານະອີ່ຫຍັງກໍແລ້ວແຕ່ເນາະ ສຳລັບຄົນຄົນໜຶ່ງເນຍ ທີ່ຢູ່ໃນຖານະແບບນັ້ນ ຫຼືວ່າຢູ່ໃນຄວາມຍາກຈົນ ກໍມີໂລກປະຈຳໂຕຢູ່ແລ້ວເນາະ ແຖມກໍມີຄົນເຂົ້າມາຊ່ວຍເຫຼືອ ແລ້ວກໍຖ່າຍລົງຊ່ອງຢູທູບ ຫຼືວ່າເປັນຄົນໂລກໂຊຊຽວ ກໍມີຄົນໜຶ່ງເນາະ ມີຜູ້ຊາຍຄົນໜຶ່ງ ຊຶ່ງເຄີຍເຮັດບຸນ ຫຼືເຮັດກຳຮ່ວມກັນມາແຕ່ຊາດທີ່ແລ້ວ ເຖິງໄດ້ມາຢູ່ນຳກັນ ຮັກແພງກັນ ເຖິງໄດ້ເປັນຜົວເປັນເມຍກັນ ຢ່າງເຊັ່ນ ທ້າວງໍ ຫຼື ອ້າຍເກດມະນີນີ້ເນາະພີ່ນ້ອງ. ແລະ ນ້ອງມະນາວກໍເປັນຜູ້ຍິງຄົນໜຶ່ງເນາະ ທີ່ເຄີຍໄປເຫັນໃນສັງຄົມບ້ານໂຄກ ຫຼືວ່າຢູ່ໃສກໍແລ້ວແຕ່ ເຫັນເຈົ້າສາວເຈົ້າບ່າວເນາະ ຈັດງານແຕ່ງໃສ່ຊຸດງາມໆ ບາງເທື່ອນ້ອງກໍຄິດໄດ໋ພີ່ນ້ອງ ໄປເຫັນແລ້ວກໍຄິດ ຕູ້ຄຳກໍເຂົ້າໃຈດີນະ ຕູ້ຄຳກໍເຂົ້າໃຈດີ ແລ້ວກໍເຂົ້າໃຈຄວາມຄິດຂອງແມ່ນ້ອງມະນາວພ້ອມ ເພາະວ່າເຮົາທຸກຍາກລຳບາກ ຊິໃຫ້ຄົນທີ່ເຂົາມີ ຫຼືວ່າໝູ່ເພື່ອນນີ້ ແມ້ກະທັ່ງໝູ່ທີ່ກິນສຸກກິນດິບນຳກັນນີ້ນະພີ່ນ້ອງ ຖ້າມື້ໃດມື້ໜຶ່ງເຮົາລົ້ມ ຫຼືວ່າເຮົາບໍ່ມີນີ້ ມັນຊິແຕກຕ່າງກັນເລີຍ ມຸມມອງຊິແຕກຕ່າງກັນ. ແມ່ນຢູ່ໝູ່ວ່າ ເອີຍ ສ່ຽວ ສ່ຽວ ເພື່ອນ ເພື່ອນ ໝູ່ເວົ້າໝູ່ເອີ້ນ ແຄ່ໃຫ້ເຮົາເນຍຮູ້ສຶກດີ ແລະ ຄຳວ່າເພື່ອນ ຫຼືວ່າສ່ຽວຍັງຢູ່ເນາະ ແຕ່ຄວາມມິດຕະພາບທີ່ແທ້ຈິງ ຫຼືເອົາໃຈໃສ່ ຫຼືວ່າໃຫ້ຄວາມສຳຄັນ ມັນບໍ່ໄດ້ຄືຄຳເວົ້າທີ່ໝູ່ເອີ້ນສ່ຽວ ເອີ້ນໝູ່ ເອີ້ນພວກ ມັນຊິບໍ່ມີແບບນັ້ນ ມັນຊິຕ່າງກັນ ເຮົາສຳຜັດໄດ້ ເຮົາຮູ້ສຶກໄດ້ເນາະ ເຮົາຮູ້ຫັ້ນນະພີ່ນ້ອງ ຕູ້ຄຳຮູ້ ຕູ້ຄຳເຂົ້າໃຈເນາະ. ນ້ອງມະນາວຄືກັນ ແມ່ນຢູ່ນ້ອງວ່າບໍ່ແມ່ນ ນ້ອງບໍ່ແມ່ນດາລາເນາະ ແຕ່ນ້ອງກະຢາກບອກຄົນທີ່ຮູ້ຈັກ ຄົນທີ່ສະໜິດ ຄົນທີ່ເຄີຍຊ່ວຍເຫຼືອກັນເນາະພີ່ນ້ອງ. ເພາະສະນັ້ນ ແມ່ນຢູ່ເຈົ້າບໍ່ເຄີຍລຳບາກ ຫຼືວ່າເຈົ້າຊິລຳບາກໜ້ອຍ ຫຼືທຸກຍາກມາກສ່ຳໃດ ອັນນີ້ຕູ້ຄຳບໍ່ຮູ້ເນາະ ແຕ່ເກີດເປັນຄົນນະ ຢ່າດູຖູກກັນເນາະ ຢ່າດູຖູກກັນ ຢ່າເວົ້າເຍີ້ຍກັນ ເພາະວ່າຄົນເຮົານະ ຄົນລວຍນີ້ເພິ່ງຄົນຈົນໃດ໋ ຄົນຈົນນີ້ກໍເພິ່ງຄົນລວຍໃດ໋ ຕ່າງຄົນຕ່າງອາໄສກັນເນາະພີ່ນ້ອງ. ເພາະສະນັ້ນຢ່າເຍີ້ຍກັນ ຢ່າດູຖູກກັນເນາະ. ນ້ອງມະນາວລາວກໍຢາກມີໂມເມັນນີ້ຄືກັນເນາະ ເກີດເປັນຄົນທັນທີ ຊາດນີ້ຊິບໍ່ໄດ້ໃສ່ຊຸດງານແຕ່ງ ຫຼືບໍ່ມີຜົວມີລູກມີຜົວນຳເຂົາແລ້ວ ເຮົາກໍເປັນຄົນຈັ່ງຊີ້ ມີໂລກປະຈຳໂຕ ກິນຫູກິນຢາ ນ້ອງມະນາວລາວກໍເຄີຍເວົ້າ ເຄີຍຈົ່ມ. ຕູ້ຄຳກໍເຂົ້າໃຈອີກ ແມ່ນ ຄົນທຸກຍາກລຳບາກນີ້ຍາກເນາະ ໝູ່ຄູ່ທີ່ຢາກຊຸມແຊວຕຸ້ມໂຮມ ອັນນີ້ໃນສ່ວນຕົວຕູ້ຄຳໃດ໋. ແຕ່ສ່ຽວ ຫຼືວ່າໝູ່ບາງຄົນມັນກໍມີຜູ້ທີ່ຊັບພອດເຮົາ ດີກັບເຮົາ ແຕ່ກໍແມ່ນວ່າຊິໃຫ້ຊັບພອດຕະຫຼອດ ຄືວ່າໝູ່ນະ ດຶງໝູ່ຫັ້ນນະພີ່ນ້ອງ ໝູ່ເຮົາມີນີ້ ເຮົາດຶງໝູ່ຂຶ້ນມານີ້ ເອົາ ສ່ຽວ ກູຊ່ອຍມຶງສ່ຳນີ້ ກູດຶງມຶງຂຶ້ນມາສ່ຳນີ້ ທີ່ເຫຼືອກໍຢູ່ທີ່ຄວາມສາມາດຂອງສ່ຽວເອງ ຂອງໝູ່ເອງ ເຮົາຊ່ອຍໝູ່ໄດ້ສ່ຳນີ້ ແມ່ນບໍ່? ມັນກໍຈະເປັນແບບນີ້ ຢ່າງເຊັ່ນນ້ອງມະນາວນີ້ກັບຜົວນີ້ ມີຄົນຊັບພອດ ມີລູກສິດຊັບພອດ ມີຜູ້ຫຼັກຜູ້ໃຫຍ່ຊັບພອດ ເອົາ ຊ່ອຍເຈົ້າໄດ້ສ່ຳນີ້ ໃຫ້ເຈົ້າເຮັດເດີນີ້ ຄືຢ່າງວ່າຍົກຕົວຢ່າງ ເຮົາປູກສວນຜັກ ເຈົ້າເຮັດໄດ້ສ່ຳໃດ ຂາຍເຂົ້າຕະຫຼາດໄດ້ ສົ່ງເຂົ້າຕະຫຼາດໄດ້ ຂ້ອຍຊ່ອຍຊັບພອດເຈົ້າສ່ຳນີ້ ໃນຄວາມທີ່ຢາກຊ່ອຍເປັນໝູ່ເປັນເພື່ອນກັນ ຫຼືຍົກຕົວຢ່າງນ້ອງມະນາວຊີ້ເນາະ ແຕ່ວ່າເມື່ອເຫັນແລ້ວ ຄືຢ່າງນ້ອງມະນາວກັບຜົວນີ້ປູກຜັກກໍມີແຕ່ຫຍ້າ ເອົາ ຊ່ຳນີ້ກໍ ໂອ້ ເຮັດບໍ່ໄດ້ກໍເອົາ ມີແຕ່ວ່າເຮົາກໍບໍ່ໄດ້ຖິ້ມໄດ້ປະດອກເນາະ ແຕ່ເຮົາກໍຈະຄອຍເບິ່ງ ແຕ່ຄືປ່ຽນໄປແລ້ວນະ ໃຈໝູ່ນີ້ປ່ຽນໄປແລ້ວ ໂອ້ຍ ບໍ່ໄດ້ຜົນປະໂຫຍດນຳແຫຼະ ຂະໜາດຊັບພອດປານນີ້ ຊ່ອຍປານນີ້ຍັງເຮັດບໍ່ໄດ້ຢູ່ເນຍ ຄວາມຄິດເນຍ ມັນຊິໄປທາງນີ້ເລີຍ ຄວາມຄິດຂອງໝູ່ນີ້ເນາະ ແລ້ວເຮົາເຮັດໄດ້ປຸບ ພໍເຮົາມີປຸບ ໂອ້ ສຸດຍອດ ກູຊ່ອຍຄົນບໍ່ຜິດເພື່ອນເລີຍ ບຸນຄຸນທັນທີ ແຕ່ເຮົາກໍບໍ່ລືມຢູ່ແລ້ວບຸນຄຸນໝູ່ນີ້ ໝູ່ຊ່ອຍເຮົາ ແຊວເຮົານີ້ ມີສຸກຮ່ວມຕ້ານ ມີສຸກຮ່ວມສຸກ ມີຫຍັງຮ່ວມກັນ ຊ່ອຍກັນນີ້ ໂອ້ຍເນາະ ຮັບຮອງພີ່ນ້ອງເອີຍ ອັນນີ້ຄືກັນເນາະພີ່ນ້ອງ ນ້ອງມະນາວລາວກໍເຂົ້າໃຈ ລາວກໍບໍ່ແມ່ນຄົນດອກຄົນດັງ ລາວກໍເປັນຄົນທຸກຄົນຍາກ ແຕ່ລາວກໍຊິແຕ່ງງານທັນທີເນາະ ລາວກໍໂທບອກ ໂທກ່າວເຖິງຄົນທີ່ເຄີຍຊ່ວຍເຫຼືອ ຄົນທີ່ໃກ້ຊິດ ຄົນທີ່ວ່າເຄີຍໄປມາຫາສູ່ກັນຫັ້ນແຫຼະເນາະພີ່ນ້ອງ. ແລະມີຄລິບໜຶ່ງເນາະ ທີ່ສາວກຶມລາວໄດ້ອອກມາຊີ້ແຈງບອກເຫດການເລື່ອງລາວຂອງນ້ອງມະນາວນີ້ນະພີ່ນ້ອງ ຜູ້ທີ່ໃກ້ຊິດມາກທີ່ສຸດຫັ້ນນະ ສາວກຶມລາວກໍເວົ້າ ລາວກໍບໍ່ໄດ້ຖິ້ມບໍ່ໄດ້ປະ ລາວກໍບໍ່ໄດ້ຮ້າຍໄດ້ຊັງ ແຕ່ຄວາມສົງສານນີ້ແຫຼະ ລາວກໍຊ່ອຍຢູ່ຫ່າງໆ ລາວກໍວ່າເນາະ ແຕ່ວ່າບາງຄຳທີ່ລາວເວົ້າມານີ້ ມັນກະ ທຸກຄຳກໍຢາກຕອບ ຢາກຂັດຢູ່ໜ້ອຍໜຶ່ງ ເພາະວ່າຄືຈັ່ງຊີ້ເນາະ ການທີ່ລາວວ່າ ນ້ອງມະນາວນີ້ບໍ່ມາຫາລາວ ບໍ່ມາບອກລາວ ອັນນີ້ເຮົາກໍເຂົ້າໃຈເນາະ ເຂົ້າໃຈ ກໍຕ້ອງໄປບອກ ແຕ່ຜູ້ຄົນທີ່ມັນທຸກນີ້ ຜູ້ຄົນທີ່ມັນລຳບາກ ມັນບໍ່ມີຖານະນີ້ ມັນບໍ່ກ້າໃດ໋ພີ່ນ້ອງເນາະ ທຸກຄຳຄືກັນໃດ໋ ຄືເຫັນໝູ່ນີ້ເນາະ ໝູ່ເຄີຍຊ່ອຍເຮົາແລ້ວ ໂອ້ ໝູ່ຫ່າງໄປ ທີ່ຈິງໝູ່ກະຄິດລຶກໆເບື້ອງຫຼັງຢູ່ ກະອີບາບດູໂຕນເຮົາຢູ່ ແຕ່ໝູ່ນີ້ຢາກໃຫ້ຄວາມກ້າຂອງເຮົານີ້ໄປຫາໝູ່ຫັ້ນນະ ຊຶ່ງໝໍນີ້ ໝໍທີ່ມັນລຳບາກມັນຈົນນີ້ ມັນກະບໍ່ກ້າຄືກັນ ມັນກະບໍ່ກ້າໄປຫາໝູ່ ເພາະວ່າຖານະເຮົາກັບໝູ່ນີ້ມັນກະຕ່າງກັນແລ້ວເນາະ ບາງເທື່ອເຮົາໄປຫາໝູ່ ບາງເທື່ອໝູ່ກໍຄິດວ່າ ໂອ້ ມັນຢ້ານມັນມາແກມມາອັນນັ້ນກູເດ້ ບໍ່ມີໃຜດອກພີ່ນ້ອງ ທີ່ຢາກໄດ້ໝູ່ທຸກໆຍາກໆລຳບາກ ເພາະເຂົາບໍ່ຢາກຊ່ອຍ ເຂົາຢ້ານເສຍຜົນປະໂຫຍດ ຫຼືຢ້ານເສຍເງິນເສຍຄຳນຳໃດ ກໍຄົນທຸກຄົນຍາກ ແຕ່ມັນກໍບໍ່ສະເໝີໄປພີ່ນ້ອງເນາະ ບາງຄົນເນາະ ແຕ່ງໂຕແບບທຳມະດາ ເງິນຄຳໃນບັນຊີເຂົາເດ້ ບາງເທື່ອເຂົາມີກໍມີ ແມ່ນບໍ່ພີ່ນ້ອງ? ເງິນຄຳມັນບໍ່ໄດ້ຂັນຄືໄກ່ ແມ່ນລະຫວາ? ລວຍຈິງນີ້ເຂົາຊິບໍ່ປາກບໍ່ເວົ້າ ເຂົາຊິແຕ່ງໂຕທຳມະດາ ຄົນລວຍຈິງນີ້ເຂົາຊິຮູ້ເລີຍເນາະ ຖ້າເຂົາບໍ່ທຸກມາກ່ອນ ບໍ່ຈົນມາກ່ອນ ເຂົາກໍບໍ່ຮູ້ວ່າລວຍເປັນຈັ່ງໃດ ທຸກເປັນຈັ່ງໃດເນາະ ແຕ່ບາງຄົນຮູ້ ບາງຄົນກໍ ໂອ້ ເຫັນຄົນທຸກຄົນຍາກ ມັນຈະຄິດໄປອີກແບບໜຶ່ງ ມັນຈະຄິດໄປອີກແບບໜຶ່ງ ເພາະວ່າມັນເຄີຍທຸກເຄີຍຍາກມາເດ້ພີ່ນ້ອງ ແຕ່ບາງຄົນກໍຄືເວົ້າຫັ້ນແຫຼະ ໄດ້ດິບໄດ້ດີແລ້ວກະລືມ ກາຍເປັນງົວລືມຕີນ ລືມກຳພືດເຈົ້າຂອງ ກະມີພີ່ນ້ອງເອີຍ ບາງຄົນໃດ໋ເນາະ ຢ່າງເຊັ່ນເລື່ອງລາວທີ່ດຣາມາກັນຢູ່ໃນທຸກວັນນີ້ໃນໂລກໂຊຊຽວນີ້ກະມີ ເລື່ອງລາວເຮົາກະສ່ວນມາກຊິຜົນປະໂຫຍດກັນທັງນັ້ນເນາະ ສ່ວນມາກຊິຜົນປະໂຫຍດ ບາງຄົນບາງກຸ່ມ ທີມງານດຽວກັນ ຢູ່ນຳກັນ ເປັນໝູ່ເພື່ອນກັນ ບໍ່ຖືກກັນກໍມີ ແຕ່ເຂົາມີຄວາມເປັນຜູ້ໃຫຍ່ພໍ ເຂົາຄຸມສະຕິ ຫຼືວ່າຄຸມຈິດໃຈໄດ້ ເຂົາບໍ່ໃຫ້ໃຜຮູ້ຂີ້ພື້ນ ເຂົາບໍ່ໃຫ້ໃຜຮູ້ວ່າ ເອີ ກຸ່ມນີ້ບໍ່ຖືກກັນຈັ່ງຊີ້ເດີ ບໍ່ ແຕ່ທີ່ຈິງແລ້ວ ໂອ້ ພີ່ນ້ອງເອີຍເນາະ ເບື້ອງເລິກເບື້ອງຫຼັງມັນຊິກັດຊິຂ້າກັນ ກັນພໍຮູ້ຫັ້ນນາ ພີ່ນ້ອງເອີຍເນາະ. ເພາະສະນັ້ນເນາະ ເລື່ອງລາວນ້ອງມະນາວຊິແຕ່ງວຽກແຕ່ງງານນີ້ ໂອ້ ພີ່ນ້ອງເອີຍ ເຮົາກະດີໃຈນຳໃດ໋ ດີໃຈເນາະ ບໍ່ແມ່ນວ່າຊິມາເຍີ້ຍກັນ ດູຖູກກັນ ໂອ້ຍ ປານແຕ່ງງານຄົນຈົນ ເອີຍ ແຕ່ງງານຄົນລະລາລວຍໆ ວ່າຊັ້ນຫັ້ນນາພີ່ນ້ອງ ມັນບໍ່ແມ່ນເນາະ. ເຖິງຊິບໍ່ລວຍ ບໍ່ແມ່ນດາລາ ເຮົາກະມີສິດທີ່ຈະໂທຫາຄົນທີ່ເຮົາຮູ້ຈັກ ຫຼື ຄົນທີ່ເຮົາຢາກໃຫ້ມາຜູກແຂນ. ແຕ່ພໍເຮົາໄປຫາແລ້ວ ເຮົາໄປເອີ່ຍໄປເວົ້າໄປເລົ່າແລ້ວ ໝູ່ຊິມາບໍ່ມາ ມັນກະອີກເລື່ອງໜຶ່ງເນາະ. ບາງເທື່ອໝູ່ ໂອ້ ເຫັນຖານະ ບໍ່ໄດ້ໃສ່ຊຸດເທ່ໆຄືເຂົາ ເກີບບໍ່ໄດ້ຂັດມັນ ເງິນຄ່າດອງເທົ່ານີ້ລ້ານ ເທົ່ານັ້ນລ້ານ ບໍ່. ບາງຄົນກະ ໂອ້ ມາດ້ວຍຄວາມຮັກແພງພີ່ນ້ອງ ບໍ່ໄດ້ຕິໄດ້ເວົ້າດອກວ່າ ຊິລວຍຊິຈົນ ຊິແຕ່ງງານເກີບຂັດມັນ ຫຼື ຂອງກິນເຫຼືອໂຕະ ມັນບໍ່ແມ່ນພີ່ນ້ອງເອີຍເນາະ ມັນບໍ່ແມ່ນ. ບາງຄັ້ງໝູ່ຄູ່ທຸກຄຳນີ້ກໍຫຼາຍເດ້ ຫຼາຍທີ່ຊິວ່າໄປງານແບບຫຼູຫຼາ ຂອງກິນເຫຼືອໂຕະນີ້ນະພີ່ນ້ອງ ຫຼາຍຄືກັນເນາະ. ແຕ່ເຮົາໄປນີ້ ມຸມມອງມັນຊິຕ່າງກັນເລີຍ ຄົນທີ່ມອງເຮົານະ. ບໍ່ເຊື່ອທຸກຄົນລອງເບິ່ງໂລດ ລອງແຕ່ງໂຕແບບທຳມະດາໄປ. ທຸກຄັ້ງໄປແຕ່ງໂຕທຳມະດາ ບໍ່ຕ້ອງເຮັດແບບຄືນັ້ນນີ້ນະພີ່ນ້ອງ. ແລ້ວເຮົາຊິສັງເກດໝູ່ເຮົາໄດ້ ໝູ່ເຮົາໄປນຳກັນນີ້ ມັນຊິຕ່າງເນາະ. ທຸກຄຳກໍຜູ້ໜຶ່ງໃດ໋ເນາະ ທີ່ບໍ່ໄປຫາ ບໍ່ກ້າໄປຫາໝູ່ ເພາະວ່າກໍຄິດເອງນີ້ແຫຼະເນາະ ຄິດຢ້ານໝູ່ແປະເປື້ອນຄວາມທຸກຄວາມຍາກ ຢ້ານໝູ່ແບບຄິດ ໂອ້ ໝູ່ທຸກໝູ່ຍາກ ປະມານນີ້ນະພີ່ນ້ອງ. ນ້ອງມະນາວກໍຄືກັນເນາະ ນ້ອງມະນາວເພິ່ນກໍຄິດຄືກັນ ແຕ່ມີງານແຕ່ງທັນທີນີ້ກໍຕ້ອງ ໂອ້ຍ ພີ່ນ້ອງເນາະ ຄວາມຈົນຄວາມລວຍເຮົາກໍຢ່າວັດກັນເຖາະພີ່ນ້ອງເອີຍເນາະ ຕ່າງຄົນຕ່າງອາໄສເພິ່ງພາກັນໃດ໋ພີ່ນ້ອງ. ເອົ້າ ກະໂອເຄ ປະມານນີ້ ຄລິບນີ້ກໍໄດ້ ຂໍຂອບບຸນຂອບຄຸນ FC ຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລກົດແຊ ກົດຕິດຕາມ ກົດ Subscribe ໃຫ້ເນາະ ຂອບບຸນຂອບຄຸນຫຼາຍໆເດີພີ່ນ້ອງ. ສຳລັບຄລິບນີ້ ທຸກຄຳກໍຊິໄດ້ຂໍຕົວຈົບອຳລາພາຈາກພໍ່ແມ່ພີ່ນ້ອງໄປເນາະພີ່ນ້ອງ. ກະຄືເກົ່າ ຢືນຢັນຄືເກົ່າວ່າ ຄົນທີ່ເຂົາຢູ່ໃນຖານະນີ້ ນານໆເທື່ອຊິໄດ້ແຕ່ງງານ ຊິໄດ້ເປັນເຈົ້າສາວເຈົ້າບ່າວ ເຂົາກໍດີໃຈ ແລະ ຕື່ນເຕັ້ນເປັນທຳມະດາເນາະ ບໍ່ຈຳເປັນຕ້ອງວ່າເປັນດາລົງດາລາເນາະພີ່ນ້ອງ. ຝາກໄວ້ສ່ຳນີ້ແຫຼະ ຢ່າດູຖູກກັນ ແລະ ຢ່າເຍີ້ຍກັນເລີຍເນາະພີ່ນ້ອງເນາະ. ເອົ້າ ກໍຄືຊິໄດ້ກ່າວຄຳວ່າສະບາຍດີ ແລະ ສະຫວັດດີຄັບ.